ଜୁହାର। ଚିଙ୍କି ସମ୍ବଲପୁରୀ ବ୍ଲଗ୍‌ର ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓକେ ଆପଣମାନକେ ବହୁତ ସାରା ସ୍ୱାଗତ। ଆଉ ଆପଣମାନେ ଏଇଟା ଦେଖୁଥିବେ, ଦିଦି କେନ ଅଛନ୍ ବୋଲି ଭାବୁଥିବେ। ଆଜି ହଉଛି ତ୍ରୟୋଦଶୀ, ତ ଆଜି ଆମର ଇନ ଅଁଲାତଲ୍ କରୁଛନ୍। ତ ଆପଣମାନେ ଭାବୁଥିବେ କେନ୍ତା ଚତୁର୍ଦ୍ଦଶୀ ଦିନ ତ ଅଁଲାତଲ୍ କରସନ୍, ବାକି ଇନ କାଁ ହେଲା ଯେ ତ୍ରୟୋଦଶୀ ଦିନ ଅଁଲାତଲ୍ କରୁଛନ୍ ବୋଲିକିରି, ସେ ବିଷୟରେ ମୁଇଁ ଆପଣମାନକେ କ୍ଲିୟର ବତେଇ ଦଉଛେଁ। ତ କାଁ ହେଲା ଯେ ଅଁଲାତଲ୍ କରୁଛନ୍ ଯେ, ଆଉ କିନି ଅଁଲାତଲ୍‌ର ନେକ୍ସଟ ଆଉ ଗୁଟେ ଭିଡିଓ ଆସ୍ବା, ଯେନ୍ଟା କି ଫୁଲ୍ ଭିଡିଓ ଆସ୍ବା। ଏଟା ଜଷ୍ଟ ଆପଣମାନଙ୍କର ଲାଗି ଜାନବାର୍ ଲାଗି ଗୁଟେ ଭିଡିଓ ଦେଇଛେଁ ମୁଇଁ କି ଆମର ଇନ ତ୍ରୟୋଦଶୀ ଦିନ ଅଁଲାତଲ୍ କାଁ ହେଲେ କରୁଛୁଁ, କେନ୍ତା ହେଲା ଯେ, କାଣା ହେଲା ଯେ, ସେ ବିଷୟରେ ସବୁ କହେମି ଆପଣମାନକେ। ଆପଣମାନେ ତ ଜାନୁଥିବେ, ପୁନି ଦିନେ ଗ୍ରହଣ ଧରୁଛେ, ଚନ୍ଦ୍ର ଗ୍ରହଣ। ଆଉ ସକାଲୁ 5 ବଜେନୁ ତାର୍ ଲେସ୍ ଲାଗିଯିବା, 5 କେନା 4:30 ବଜେନୁ ଲାଗ୍ବା ବୋଲି କହୁଛନ୍। ତ ସୂର୍ଯ୍ୟ ମାନେ ଚନ୍ଦ୍ର ଗ୍ରହଣ ଏ, ଯେହେତୁ ପୂଜା ପାଠ ବିଧି ସବୁ ନିଷେଧ ଏ, ଗ୍ରହଣ ପଡ଼ଲେ ପୂଜା ପାଠ ସବୁ ନିଷେଧ ହେସି, ଆପଣମାନେ ଜାନିଥିବେ। ତ ପୁନି ଦିନେ ଗ୍ରହଣ ପଡ଼ଲା ବୋଲି ଆଜ୍ କେନ୍ତା ଅଁଲାତଲ୍ କରୁଛନ୍ ବୋଲି ଫିର୍ ଭାବୁଥିବେ ଆପଣମାନେ। କହିଦଉଛେଁ ମୁଇଁ କି ପୁନି ଦିନେ କେଁ ହେଲା ଯେ କି ସଲତା ଓହ୍ଲାସନ୍, ସେଟା ତ ଆପଣମାନେ ଜାନିଥିବେ ସମସ୍ତେ। ବାକି ଅଁଲାତଲ୍ ନା କରିକିରି ସଲତା କେନ୍ତା ଓହ୍ଲାବେ? ସେଥିର୍ଲାଗି ତ୍ରୟୋଦଶୀ ଦିନ ଅଁଲାତଲ୍ କରୁଛନ୍ ଆଉ ଚତୁର୍ଦ୍ଦଶୀ ଦିନ ସଲତା ଓହ୍ଲାବେ। ଆପଣମାନଙ୍କର ଆଡ଼େ କେନ୍ତା କରୁଛନ୍ କାଣା ଯେ କମେଣ୍ଟରେ ବତାବେ। ଇଆଡ଼େ ତ ସେନ୍ତା କରୁଛନ୍, ତ ଗାଁ ବାଲେ ଯେନ୍ତା କରବେ, ସବୁ ଆଖେ ପାଖେ ଆମର୍ ଗାଁ ଥି ସବୁଆଡ଼େ କରୁଛନ୍ ଆଜିର୍କା, କାରଣ ଗ୍ରହଣ ପଡ଼ବା ବୋଲିକିରି। ଆଉ ଆମର୍ ଏଇଟା ଛତିଶଗଡ଼, ସେଟା ତ ଆପଣମାନେ ଜାନୁଥିବେ। ତ ଭାବୁଥିବେ, ୱାରେ, ଛତିଶଗଡ଼ ଲୋକେ କେନ୍ତାଟା ଯେ ତ୍ରୟୋଦଶୀ ଦିନ ଅଁଲାତଲ୍ କରିଦଉଛନ୍, ଅଁଲା ଚତୁର୍ଦ୍ଦଶୀ କରିଦଉଛନ୍ ବୋଲି ଭାବୁଥିବେ। ହେନ୍ତା କିଛି ନାଇଁସେ, ଯେନ୍ଟା ରୀତିନୀତି ଏ, ସେ ହିସାବେ ସବୁ କରୁଛନ୍। ପଣ୍ଡିତ ମାନକେ ପଚରେଇଥିଲି, ଆମର୍ ଆଡ଼େ ଯେନ୍ ମହାରାଜ ମାନେ ଆସନ୍, ତାହାକୁ ପଚରେଇଥିଲି, ତ ମହାରାଜ ମାନେ ହେନ୍ତା କହେଲେ, ତ ହେ ହିସାବେ କରୁଛନ୍। ଆଉ ଆପଣମାନଙ୍କର ଆଡ଼େ କେନ୍ତା କରୁଛନ୍ କାଣା ଯେ ସେଟା କମେଣ୍ଟରେ ବତାବେ। ଆପଣମାନଙ୍କର ଆଡ଼େ କେବେ କରୁଛନ୍ ଅଁଲାତଲ୍ ଯେ? ଆମର ଏନେ ତ କରୁଛନ୍, ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଏନ୍ଜୟ କରୁନ୍। ଅଗରବତୀ ସବୁ ଦେଇଦେଲ କି? ଧର ରେ, ଘଣ୍ଟି ଧର। ଇଦିଟା ଯୁଡ଼େ ଦିଅ, କିଛି ନାଇଁ। ପ୍ରଥମେ ଆଳତି ଦେଇଅଛୁ ଆମେ ନାରାୟଣଙ୍କୁ। ଦ୍ୱିତୀୟେ ଆଳତି ଦେଇଅଛୁ ଆମେ ବିଷ୍ଣୁ ଭଗବାନଙ୍କୁ। ତୃତୀୟେ ଆଳତି ଦେଇଅଛୁ ଆମେ ତ୍ରିପୁରା ନାରୀଙ୍କୁ। ଚତୁର୍ଥେ ଆଳତି ଦେଇଅଛୁ ଆମେ ଚତୁର୍ମୁଖୀ ବ୍ରହ୍ମାଙ୍କୁ। ପଞ୍ଚମେ ଆଳତି ଦେଇଅଛୁ ଆମେ ପଞ୍ଚୁ ପାଣ୍ଡବଙ୍କୁ। ଷଷ୍ଠମେ ଆଳତି ଦେଇଅଛୁ ଆମେ ଷଡ଼ ବୈଷ୍ଣବଙ୍କୁ। ସପ୍ତମେ ଆଳତି ଦେଇଅଛୁ ଆମେ ସପ୍ତ ସିନ୍ଧୁ ଜଳଙ୍କୁ। ଅଷ୍ଟମେ ଆଳତି ଦେଇଅଛୁ ଆମେ ଅଷ୍ଟ କୁଳନାଗଙ୍କୁ। ନବମେ ଆଳତି ଦେଇଅଛୁ ଆମେ ନବଖଣ୍ଡ ପୃଥିଙ୍କୁ। ଦଶମେ ଆଳତି ଦେଇଅଛୁ ଆମେ ଦଶ ଦିଗପାଳଙ୍କୁ। 11 ଆଳତି ଦେଇଅଛୁ ଆମେ ଏକାକ୍ଷରୀ ବ୍ରହ୍ମାଙ୍କୁ। ଦ୍ୱାଦଶେ ଆଳତି ଦେଇଅଛୁ ଆମେ 33 କୋଟି ଦେବତାଙ୍କୁ। ଭୋମାତ ଶଙ୍କରା ଦେବୀ କୃଷ୍ଣ ବର ହେଉ, କୃଷ୍ଣ କଲା କାହ୍ନୁ ଲାଗି ଜୀବ ଆତ୍ମା ଯାଉ ଯେ। जय तुलसी माता की जय।